གསུམ་སངས་རྒྱས་ཐམས་ཅད་ཀྱི། ངོ་བོ་དེ་དག་དཀྱིལ་འཁོར་བསམ་གྱིས་ཁྱབ་ལ་བཀའ་དྲིན་མཚུངས་པ་མེད། རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། དཔལ་ལྡན་རྩ་བའི་བླ་མ་རིན་པོ་ཆེ། བདག་གི་སྙིང་གར་པདྨའི་ཟེའུ་འབྲུ་ལ། འབྲལ་བ་མེད་པར་རྟག་པར་བཞུགས་ནས། སྐུ་གསུང་ཐུགས་ཀྱི་བྱིན་གྱིས་བརླབ་ཏུ་གསོལ། གནམ་མེད་ས་མེད་ཁག་ཆེ་དྲགས་ལས་རྒྱུ་འབྲས་ཀྱི་ཁྲིད་ཨིན། འཇིག་རྟེན་པའི་ལྟ་བ་སྐྱེས་བུ་ཆུང་ངུ་སྐྱེས་བུ་འབྲིང་ཉན་ཐོས་དང་རང་རྒྱལ་ལུ་ཡང་ཏེ་ལས་འབྲས་འདི་གལ་ཆེ། སྐྱེས་བུ་ཆེན་པོ་ཐེག་པ་ཆེན་པོའི་ལུགས་ལུ་ཡང་མེད་ཐབས་མེད་པ་ཅིག་ལས་འབྲས་འདི་ཨིན། ཆོས་ཐམས་ཅད་རང་བཞིན་མ་གྲུབ་པའི་གནད་ཀྱིས་ཀུན་རྫོབ་རྟེན་ཅིང་འབྲེལ་བར་འབྱུང་བ་ཀུན་རྫོབ་ཏུ་རྒྱུ་འབྲས་ལུ་རག་ལས་ནི་འདི་གིས་རྒྱུ་འབྲས་འདི་གནམ་མེད་ས་མེད་གལ་ཆེཝ་ཨིན། དེ་ལྟ་བུའི་ལས་རྒྱུ་འབྲས་ཀྱི་ཁྲིད་བཤད་པ་ལུ་ཏེ་དང་པ་ར་ད་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་པོ་ལ་གདམས་པའི་མདོ་ལས། དུས་ཀྱིས་ཉེན་ནས་རྒྱལ་པོ་འགྲོ་བའི་ཚེ། ལོངས་སྤྱོད་མཛའ་དང་གཉེན་བཤེས་རྗེས་མི་འབྲང་། སྐྱེས་བུ་དེ་ནི་གར་གནས་གར་འགྲོ་ཡང་། ལས་ནི་གྲིབ་མ་བཞིན་དུ་རྗེས་སུ་འབྲང་ཟེར། ནམ་ཞིག་གི་ཚེ་རང་འཇིག་རྟེན་ཕ་རོལ་ཏུ་འགྱོ་བའི་དུས་ཚོད་འདི་རན་ཏེ་འཆི་བདག་ཟེར་མི་འདི་གིས་ཟིན་ཏེ་ཁོ་གི་ལག་པ་ལས་རྩ་ལས་ར་སྤར་མ་ཐལ་བར་འགྱོ་བའི་སྐབས་ལུ་ག་དེ་སྦེ་འོང་ནི་ཨིནམ་ཟེར་བ་ཅིན་མི་ཚེ་འདི་ནང་ལུ་སྡོད་པའི་སྐབས་སུ་བསགས་བཞག་བཞག་པའི་གི་ནོར་དང་ལོངས་སྤྱོད་རི་རབ་བཟུམ་ཅིག་སྤུངས་ཏེ་གི་བཞག་ས་ཅིག་རུང་ཡང་ཁོ་ར་གི་ལག་པ་ལུ་ཁབ་དང་སྐུད་པ་གཅིག་ཡང་འབག་འགྱོ་ནི་གི་རང་དབང་མེད་ཟེར། གཉེན་ཉེཝ་སློབམ་འཁོར་གཡོག་པོ་བརྒྱ་དང་སྟོང་གིས་མཐའ་བསྐོར་ཏེ་འབད་ས་ཅིག་རུང་ཁྱོད་འཇིག་རྟེན་ཕ་རོལ་ལུ་འགྱོ་འོང་མས། ཁྱོད་བཀོ་བཞག་ས་མེད། ང་བཅས་ཀྱིས་ཆ་རོགས་འབད་འགྱོ་གེ་ཟེར་གཅིག་ཡང་གཅིག་ཁར་ལུ་འཁྱིད་འགྱོ་བའི་གི་ཐབས་ཤེས་མེད་ཟེར། ཁོ་གིས་སྡོད་པའི་སྐབས་སུ་ང་ར་གི་དོན་དག་ལས་མེན། ཏེ་ང་ར་གི་གཉེན་ཉེཝ་ཕམ་སྤུན་ཆ་བུ་ཚ་འཆམ་ཏོག་ཏོ་འདི་ཚུ་གི་དོན་ལས་བསགས་བསགསཔ་ཨིན་ཟེར་ལས་བསགས་ཏེ་གི་འབད་ས་ཅིག་རུང་ཁྱོད་ཀྱིས་དཀའཝ་སྤྱད་དེ་གི་ང་བཅས་དོན་ལས་བསགས་བསགསཔ་ཨིན། ཁྱོད་ལུ་རྣམ་སྨིན་སྡུག་བསྔལ་མྱོང་ས་ཅིག་རུང་ག་ཅི་མྱོང་ས་ཅིག་རུང་འདི་ང་བཅས་ཀྱིས་ཆ་རོགས་འབད་བགོ་བཤའ་རྐྱབ་འབག་གེ་ཟེར་ག་གིས་ཆ་རོགས་འབད་འབག་ནི་གི་ཐབས་ཤེས་མེད། ལས་བསགས་པ་པོ་རང་རྐྱངམ་གཅིག་ཤ་ཁྲག་གི་ལུས་འདི་ཡང་བཀོ་བཞག་སྟེ་གི་དཔྱེ་བཞག་པ་ཅིན་མར་གྱི་དཀྱིལ་ལས་སྤུ་བཏོན་དོ་བཟུམ་སྦེ་བར་དོ་འཇིགས་པའི་ཐང་ལུ་བྱ་སྒྲོ་རླུང་གིས་འབག་དོ་བཟུམ་སྦེ་ས་ཚུགས་ངེས་པ་མེད་པའི་ཕྱོགས་སུ་རང་གཅིག་པུར་འཁྱམས་ཏེ་འགྱོ་དགོ། ཨ་ནི་འགྱོ་བའི་སྐབས་ལུ་རང་དང་གཅིག་ཁར་འོང་མི་འདི་ག་ཅི་སྨོ་ཟེར་བ་ཅིན་འཇིག་རྟེན་འདི་ནང་ལུ་བསགས་པའི་སྐབས་ཀྱི་ལས་ག་གི་དོན་དུ་བསགས་ས་ཅིག་རུང་ཡང་རང་རྐྱངམ་གཅིག་གི་ཐོག་ལུ་སྨིན་ཏེ་རང་དང་གཅིག་ཁར་ལུ་ལས་འདི་ཐོན་འོང་ཟེར། དཔྱེ་བཞག་པ་ཅིན་བྱ་འདི་ཡང་ནམ་མཁའ་ལུ་ལྡིང་འགྱོ་བའི་སྐབས་སུ་གྱིབ་མ་ཡོད་མ་མཐོང་ས་ཅིག་རུང་དེ་ས་ཁར་བབས་ཅི་གྱིབ་མ་འདི་ཁོ་ར་དང་འདྲན་འདྲ་རྟིང་བདའ་སྟེ་གི་འོང་དོ་བཟུམ་སྦེ་ལས་འདི་གིས་ཡང་རང་འགྲོ་བ་རིགས་དྲུག་ག་ཏེ་ར་སྐྱེས་ཏེ་གི་འབད་ས་ཅིག་རུང་རང་དང་གཅིག་ཁར་ལུ་སྨིན་ཏེ་ཐོན་འོང་། འབྲས་བུ་འདི་སྨིན་ཏེ་འོང་པ་ཅིན་རང་ག་སྡོད་ས་ལུ་དགའ་ཏོག་ཏོ་སྐྱིད་ཏོང་ཏོ་འདི་ཨ་ནི་གིས་འདི་བཟོ་འོང་། རང་གིས་ལས་ངན་པ་བསགས་བསགསཔ་ཨིན་པ་ཅིན་རང་ག་སྡོད་ས་ལུ་སྡུག་བསྔལ་མ་བདེཝ་འདི་ཨ་ནི་གིས་བཟོ་འོང་ཟེར། འདི་འབད་ནི་འདི་གིས་དགེ་བ་དང་མི་དགེ་བ་ཟེར་མི་འདི་ལས་བསགས་ཐངས་གཙོ་བོ་རང་གི་བསམ་པ། དཔྱེ་བཞག་པ་ཅིན་ས་བོན་སོན་འདི་དུག་ཨིན་པ་ཅིན་ཤིང་སྡོང་པོ་འབྲས་བུ་ག་ར་དུག་སྦེ་སྐྱེ་འོང་། ས་བོན་འདི་སྨན་ཨིན་པ་ཅིན་འདི་གི་འབྲས་བུ་འདི་ཡང་སྨན་སྦེ་སྐྱེ་འོང་། དཔེ་འདི་དང་འདྲ་བ་སྦེ་བསམ་པ་འདི་ཉོན་མོངས་པ་དུག་གསུམ་གྱི་སྒོ་ལས་བསགས་པ་ཅིན་དེ་ལས་འདི་མི་དགེ་བ་ཨིན། བསམ་པ་འདི་དུག་གསུམ་དང་མ་འདྲེས་པ་སྦེ་འབད་བ་ཅིན་ལས་འདི་དགེ་བ་ཨིན་ཟེར། ལས་བཟང་པོ་དགེ་བ་བཅུ། དགེ་བ་བཅུ་ཟེར་མི་འདི་དང་པར་མི་དགེ་བ་བཅུ་སྤངས་པ་ལས་བརྟེན་ཏེ་གི་འོང་དགོ། དགེ་བ་བཅུ་ཟེར་མི་ཧེ་མ་ར་རྐང་གྲངས་ཙམ་ཅིག་བརྩི་བ་ཅིན་ལུས་ཀྱི་ལས་གསུམ། ང་བཅས་ར་ལུས་འདི་གིས་བསགས་དགོ་པའི་གི་ལས་འདི་གསུམ་ཡོད་པས། ངག་འདི་གིས་བསགས་དགོ་པའི་ལས་བཞི་ཡོད། ཡིད་ཀྱིས་བསགས་དགོ་པའི་གི་ལས་གསུམ་ཡོད། ལུས་ཀྱི་ལས་གསུམ་འདི་ག་ཅི་སྨོ་ཟེར་བ་ཅིན་སྲོག་གཅོད་པ། མ་བྱིན་པར་ལེན་པ། འདོད་པས་ལོག་པར་གཡེམ་པ་གསུམ། ཨ་ནི་ལུ་ལུས་ཀྱི་ལས་གསུམ་ཟེར་སླབ་ཨིན། ངག་གི་ལས་བཞི་ཟེར་མི་འདི་རྫུན། ཕྲ་མ། ཚིག་རྩུབ། ངག་འཁྱལ། ཨ་ནི་བཞི་འདི་ལུ་ངག་གི་ལས་བཞི་ཟེར་སླབ། ཡིད་ཀྱི་ལས་གསུམ་ཟེར་མི་འདི་བརྣབ་སེམས། གནོད་སེམས། ལོག་ལྟ། ཨ་ནི་གསུམ་ལུ་ཡིད་ཀྱི་ལས་གསུམ། འདི་བསྡོམས་ད་ལུ་མི་དགེ་བ་བཅུ་ཟེར། དང་པར་འདི་བས་ཨ་ཙི་ཅིག་རྒྱས་ད་ལྟོ་འཇམ་སང་སང་སྦེ་ངོ་སྤྲོད་ཙམ་ཅིག་འབད་བ་ཅིན་དང་པར་ལུས་ཀྱི་ལས་སྲོག་གཅོད་པ་ཟེར་མི་འདི་ད་ང་བཅས་ར་ཕལ་སྐད་ལས་གཞན་བསད་ཟེར་མི་འདི་བསད་མི་འདི་ཨིན། མ་བྱིན་པར་ལེན་པ་ཟེར་མི་འདི་རོགས་ཀྱིས་མ་བྱིན་པར་རང་གིས་ལེན་ཏེ་ཨརཝ་རྐུ་མི་འདི་ཨིན། འདོད་པས་ལོག་པར་གཡེམ་པ་ཟེར་མི་འདི་འཇིག་རྟེན་གྱི་གཉེན་གྲོགས་ཚུལ་བཞིན་མ་ཡིན་པའི་ཚུལ་དང་མ་མཐུན་པའི་གི་ཏེ་བཀྲ་མ་ཤིས་པའི་མི་འདི་ཨིན། རྫུན་ཟེར་མི་འདི་ཤོབ་རྐྱབ་མི་འདི་ཨིན། ཕྲ་མ་ཟེར་མི་འདི་ཕ་རོལ་པོ་འཆམ་ཏོག་ཏོ་ཁ་ཕྱེ་མི་འདི་དཀྲོག་རྐྱབ་མི་འདི་ཨིན་པས། ཚིག་རྩུབ་ཟེར་མི་འདི་གཞན་གྱི་སེམས་ལུ་ཕོག་པའི་གི་གཏམ་རྩུབ་དྲགས་སྦེ་སླབ་མི་འདི་ཨིན་པས། ངག་འཁྱལ་ཟེར་མི་འདི་དོན་དག་སྙིང་པོ་རྩ་ལས་མེད་པའི་གི་ཁ་གི་འཁྱལ་གཏམ་སླབ་མི་འདི་ཨིན་པས། བརྣབ་སེམས་ཟེར་མི་འདི་རྒྱུ་ནོར་ལ་སོགས་པ་འདོད་པ་ལུ་སེམས་ཆགས་ཏེ་གི་འདི་ལུ་སེམས་ཞེན་ཏེ་སྡོད་མི་འདི་ཨིན་པས། གནོད་སེམས་ཟེར་མི་འདི་གཞན་ལུ་མ་རངས་པར་གནོདཔ་བཀལ་ནི་གི་མནོ་བསམ་བཏང་མི་འདི་ཨིན་པས། ལས་ལོག་ལྟ་ཟེར་མི་འདི་ལས་རྒྱུ་འབྲས་ལ་སོགས་པ་ག་ནི་ཡང་མ་བདེན་པས་འདི་ལུ་ཆ་མ་བཞག་མི་འདི་ཨིན་པས། དེ་ཙམ་ཅིག་འཇམ་ཏོང་ཏོ་ག་ར་གིས་མ་ཤེས་མི་འདི་ཚུ་ཞིབ་ཆ་སྦེ་ཧ་གོ་དགོཔ་ཨིན། ཞིབ་ཆ་སྦེ་ཧ་གོ་ཞིནམ་ད་སྤང་བླང་ཚུ་ཚུལ་བཞིན་འབད་ཚུགསཔ་ཅིག་ཤེས་དགོ། ད་ནཱ་ལས་མར་ཞིབ་ཆ་སྦེ་བཤདཔ་ད་ག་ར་གིས་རིག་པ་རྩེ་གཅིག་ཏུ་བསྒྲིམས་ཏེ་དྲན་པ་ཐེབས་ཅིག་ར་བཏོན་ཏེ་གིས་ཉན་དགོཔ་ཨིན། དང་པར་སྲོག་གཅོད་པ་ཟེར་གཞན་བསད་པའི་གི་སྡིག་པ་འདི་སྡིག་པ་ཧྲིལ་པོ་ཐོབ་མི་ཅིག་དང་སྡིག་པ་ཧྲིལ་པོ་མ་ཚང་པ་སྡིག་པ་གི་ཕར་དྲི་མ་གིས་གོས་མི་ཅིག་དེ་དབྱེ་བ་ཕྱེ་ཤེས་དགོཔ་ཨིན། སྡིག་པ་ཧྲིལ་པོ་ཐོབ་དགོ་པ་ཅིན་གཞི་བསམ་སྦྱོར་བ་མཐར་ཐུག་ལག་ལེན་ག་ར་ཚང་དགོཔ་ཨིན། གཞི་ཕགཔ་འབད་རུང་གླང་འབད་རུང་སེམས་མ་འཁྲུལ་བར་ཏན་ཏན་ཕི་འདི་སེམས་ཅན་ཕགཔ་དང་གླང་ཨིནམ་ཤེས་པ། གཞི་བཞག་ནི་སེམས་ཅན་འདི་མས། བསམ་པ་འདི་ཁོ་བསད་དགོ་མནོ་བའི་གི་མནོ་བསམ་ཐེར་འབག་རེ་བཏང་ཚར་ཚརཝ། སྦྱོར་བ་འདི་ལ་ལུ་གིས་ཏེ་སེམས་ཅན་གྱི་མགུ་ལུ་སྟ་རེ་རྐྱབ་མི། ལ་ལུ་གིས་སྒྲོ་ཟུམ་རྐྱབ་མི། ལ་ལུ་གིས་ཏེ་ཨོལ་ལྐོག་གུ་སྟ་རེ་རྐྱབ། ཁ་ནང་ལས་མར་སྒྲོ་ཟུམ་སོགས་ལག་ལེན་བསྟར་མི་འདི། མཐར་ཐུག་འདི་སྲོག་གི་དབང་པོ་འགག་ཁོ་དབུགས་ཆད་ཤི་སོང་མི་འདི། ཨ་ནི་བཞི་ཚངམ་ད་དེ་ལས་སྡིག་པའི་ཡན་ལག་བཞི་ཚངམ་ཨིན། དེ་གིས་སྲོག་གཅོད་པའི་སྡིག་པ་འདི་ཁ་པར་རིལ་པ་ཅིག་སྲོག་གཅོད་མི་འདི་དང་སྲོག་གཅོད་པ་པོ་འདི་ལུ་བསྐུལ་བ་འབད་མི་ཕར་བསད་མི་རྐྱངམ་གཅིག་གིས་སྡིག་པ་ཐོབ་ནི་མེན། འདི་བསད་ཟེར་སླབ་མི་གི་བསྐུལ་བ་པོ་འདི་ལུ་ཡང་སྡིག་པ་འདི་ཐོབ། འདི་བསད་ཚརཝ་ད་རྗེས་སུ་ཡི་རང་མི་འདི་ལུ་ཡང་སྡིག་པ་ཐོབ་ཨིན། འདི་སྲོག་གཅོད་ཐངས་ལུ་དབྱེ་བ་ཕྱེ་བ་ཅིན་འབད་ས་ཅིན་འདོད་ཆགས་ཀྱི་སྒོ་ལས་སྲོག་གཅོད་པ་ཡོད། ཞེ་སྡང་གི་སྒོ་ལས་སྲོག་གཅོད་པ་ཡོད། གཏི་མུག་གི་སྒོ་ལས་སྲོག་གཅོད་པ་ཡོད། འདོད་ཆགས་ཀྱི་སྒོ་ལས་སྲོག་གཅོད་པ་འདི་ག་དེམ་ཅིག་སླབ་ནི་ཨིནམ་ཟེར་བ་ཅིན་དཔེར་ན་རི་དྭགས་བཟུམ་ཅིག་ཤ་ཟ་དགོ་མནོ་སྟེ་སེམས་ཅན་ཨ་ནི་བསད་པ་ཅིན་ཤ་འདི་ཞིམ་མནོ། ཤ་འདི་ལུ་སེམས་ཆགས། སེམས་ཅན་ལ་ལུ་ཅིག་འདི་བསད་པ་ཅིན་འདི་གི་པགས་ཀོ་འདི་གིས་གོང་སྦོམ་ཐོབ། འདི་བསད་དགོ་མནོ་པགས་ཀོ་ལུ་ཆགས། སེམས་ཅན་ཉ་ཕྱིས་ལྟ་བུ་འདི་ནང་ན་ལས་ཁོག་པ་ནང་ལས་མུ་ཏིག་ཐོན་ནི་ཡོད། འདི་གིས་གོང་ཐོབ་མནོ་འདི་ལུ་སེམས་ཆགས། དཔེར་ན་གླ་བ་ལྟ་བུ་གླ་རྩི་གིས་གོང་སྦོམ་ཐོབ་མནོ་འདི་ལུ་སེམས་ཆགས་ཏེ་གིས་བསདཔ་ད་འདོད་ཆགས་ཀྱི་སྒོ་ལས་སྲོག་གཅོད་པ་ཟེར་སླབ་ཨིན། ཞེ་སྡང་གི་སྒོ་ལས་སྲོག་གཅོད་པ་ཟེར་མི་འདི་དཔེར་ན་སེམས་ཅན་ཕགཔ་བཟུམ་ཅིག་གིས་ལོ་ཐོག་ག་ར་མེདཔ་བཏང་དཔ་ད་འདི་ལུ་ཙིགཔ་ཟ་ཁོང་ཁྲོ་ཟ་ཤི་ཁོ་ང་བཅས་ལུ་གནོད་བཀལ་ཡི་མནོ་བསད་བཏང་དོ་བཟུམ། ཡང་ཅིན་མེན་དགྲ་བྱང་ཕྱད་ཕྱིའུ་བཟུང་བའི་སྐབས་སུ་ཕ་རོལ་པོ་གིས་དགྲ་བྱང་ཕྱད་བསད་དོ་བཟུམ། ཨ་ནི་འདི་ཞེ་སྡང་གི་སྒོ་ལས་སྲོག་གཅོད་པ་ཨིན། གཏི་མུག་གི་སྒོ་ལས་སྲོག་གཅོད་པ་ཟེར་མི་འདི་དཔེར་ན་ཕྱི་རོལ་མུ་སྟེགས་ཀྱི་ལྟ་བ་ལྟ་བུ་ཅིག་ལུ་ད་སེམས་ཅན་གྱི་སྲོག་བཅད་དེ་གིས་ལྷ་དབང་ཕྱུག་ཆེན་པོ་མཆོད་པ་ཅིན་ཐུགས་མཉེས་ཟེར་སེམས་ཅན་བྱ་དང་ར་དང་ལུག་གྲངས་མེད་པ་ཅིག་གི་སྲོག་བཅད་དེ་གིས་ཏེ་ཡར་ལྷ་ལུ་མཆོད་པ་ཕུལ་མི་འདི་ཚུ་དང་གཞན་ཡང་རྒྱལཔོ་བཟུམ་ཅིག་གཤགས་སོང་པ་ཅིན་འདི་གི་དགེ་རྩ་ལུ་སེམས་ཅན་གྱངས་ཁ་ཨ་ནི་ཅིག་བསད་པ་ཅིན་ཡང་དག་པ་ཨིན་ཟེར་ཆོས་མ་ཡིན་པ་ཆོས་སུ་བསྒོམས་ཏེ་བསད་མི་ཚུ་ཁོང་རང་གིས་འདི་བཟང་པོ་ཅིག་དགེ་བ་ཅིག་ལུ་དམིགས་ཏེ་གིས་འབདཝ་ཨིན་ས་ཅི་རུང་བཟང་པོ་ལུ་མ་སོང་། ཏེ་མ་སོང་མི་འདི་གཏི་མུག་གི་དབང་གིས་བཟང་ངན་ལེགས་ཉེས་འདི་ཕྱེ་མ་ཚུགས་པ་ལས་བརྟེན་ཏེ་གིས་འདི་བསད་བསདཔ་ཨིན་པས། འདི་བཟུམ་སྦེ་ང་བཅས་ར་གི་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་མུ་སྟེགས་ཀྱི་ལྟ་བ་དངོས་སུ་མེད་དེ་གིས་འབད་ས་ཅི་རུང་ཧེ་མ་བོན་དརཝ་ལས་བརྟེན་ཏེ་བོན་ནག་བོན་དཀར་གྱི་ལུགས་ལུ་འདི་བཟུམ་མའི་གི་རྣམ་གཞག་མེད། བོན་ནག་གི་ལུགས་སྲོལ་འདི་དར་བའི་གི་སྲོལ་འདི་རྒྱུན་མ་ཉམས་ལས་བརྟེན་ཏེ་ད་ལྟོ་ང་བཅས་ར་འཇིག་རྟེན་པ་ཚུ་གིས་ཕགཔ་གསོ་ཆོ་ག་བཏང་ནི་ཨིན། ལོ་ཆོག་བཏང་དགོ། ལོ་གཅིག་གི་རྐྱེན་བར་ཆད་ག་ར་བཟློག་དགོ། ཆོ་ག་ལུ་སྤང་དྲང་དགོ། ཁྱིམ་ཚང་ཚུ་ལུ་བཞེས་སྒོ་བྱིན་དགོ་མནོ་ཕགཔ་འདི་གསོ་སྟེ་གིས་བསད་དེ་ཆོ་ག་བཏངམ་ཨིན། ཨ་ནི་གཏི་མུག་གི་དབང་གིས་སྲོག་གཅོད་པ་ཨིན། ག་ཅི་སྦེ་གཏི་མུག་གི་དབང་གིས་སྲོག་གཅོད་པ་ཟེར་བ་ཅིན་འདི་རྒྱལ་བ་སྲས་དང་བཅས་པ་གིས་ཚོགས་བསགས་སྦེ་བཞེས་དགོཔ་འདི་མ་པ་ལས་ར་མེད། རྒྱལ་བ་སྲས་དང་བཅས་པ་ཐམས་ཅད་སེམས་ཅན་ཐམས་ཅད་བུ་གཅིག་གི་ཨའི་བཟུམ་སྦེ་ཐུགས་བརྩེ་བ་ཅན་ཡོད་ཟེར། ཨའི་གི་གདོང་ཁ་ལུ་བུ་ཡི་ཤ་བཙོ་སྟེ་གིས་བྱིན་པ་ཅིན་ ཨའི་གི་སེམས་མི་དགའ་ཟེར། དཔེ་འདི་དང་འདྲ་བ་སྦེ་སེམས་ཅན་གྱོག་མོ་ཆུང་ཀུ་ཅིག་གི་སྲོག་བཅད་ད་ས་ཅི་རུང་རྒྱལ་བ་སྲས་དང་བཅས་པ་ཐུགས་མི་མཉེས། སེམས་ཅན་གྱི་ཤ་བཙོ་སྟེ་གི་དྲངམ་ད་ཏེ་རྒྱལ་བ་སྲས་དང་བཅས་པ་ག་དེ་ལས་ཐུགས་མཉེས་ནི་ཨིན་ཟེར། འདི་ང་བཅས་ར་གཏི་མུག་གི་དབང་གིས་མ་ཤེས་པ་ལུ་ཕྱིན་ཅི་ལོག་པ་ལུ་ཏེ་ཡང་དག་པར་བཟུང་སྟེ་གི་སེམས་ཅན་འདི་བསད་དེ་དེ་སྦེ་དྲངམ་ད་ལུ་འདི་མ་བཏུབ་ཨིན་པས། འདི་སྦྱིན་བདག་གཅིག་ལུ་མནོ་བསམ་གཅིག་ལས་བཏང་པ་ཅིན་འདི་ཡང་ཁག་མེདཔ་ཨིན་པས། ཅི་སྦེ་ཟེར་བ་ཅིན་སྦྱིན་བདག་འདི་གི་ཁྱིམ་ནང་ལུ་པར་མིན་འདུག་ཟེར་བའི་འཕྲོ་ལས་གཅིག་ལས་ཆོ་ག་ཚུ་སྒོམ་ཁྲིད་བྱོན་མི་བཏུབ་འོང་མནོ་བའི་གི་ཚ་གྱང་ཨིན་པས། གཅིག་ལས་ཁྱིམ་ཚང་འདི་ཚུ་གིས་འདི་ནང་ལུ་ཤ་མིན་འདུག་ཟེར་ཁ་བཏང་འོང་མནོ་བའི་གི་ཚ་གྱང་ཨིན་པས། ཧེ་མ་ཕ་མ་བསད་པའི་ཁྱིམ་ནང་ལུ་གཏོརམ་བཞེངམ་ད་བཀའ་བརྒྱད་རྩ་ལས་བཞེས་མི་བཏུབ་པས། གཅིག་མ་ཚང་པས་ར་ཟེར། ག་ཅི་ཨིན་ན་ཟེར་ན་གཅིག་མ་ཚང་པས་ར་ཟེར། ལོག་ཕ་བསད་ཚརཝ་ད་འོང་ད་འབདན་བཞེས་བཏུབ་པས་ཚང་སོ་འདུག་ཟེར་སླབ་དོ་བཟུམ་སྦེ། ཏེ་ཨ་ནི་ལས་བརྟེན་ཏེ་བྱུང་བྱུངམ་འབདཝ་ད་གནམ་མེད་ས་མེད་འདི་ལུ་མ་བཏུབ་སྦོམ་ཡོད། ང་བཅས་ཀྱིས་ད་ལྟོ་སྐྱོན་གྱི་མཚང་སྟོན་པ་མེན་པར་ཡིན་ལུགས་ཀྱི་གོ་བ་བླང་དོར་ལེགས་ཉེས་བརྡ་སྤྲོད་མི་འདི་ལུ་ག་ར་གིས་གནམ་མེད་ས་མེད་སེམས་ཁར་བཞག་དགོཔ་ཡོད། ག་ཅི་སྦེ་ཟེར་བ་ཅིན་སྤྱིར་གྱི་སངས་རྒྱས་ཤཱཀྱ་ཐུབ་པ་གིས་ཤ་བཏུབ་དང་མ་བཏུབ་ཀྱི་སྐོར་ལས་ཐེག་པ་ཐུན་མོང་དུ་གསུངས་མི་ཅིག་དང་ཐུན་མོང་མ་ཡིན་པའི་ངོ་ན་གསུངས་མི་རྣམ་པ་གཉིས་ཡོད། ཐུན་མོང་དུ་གསུངས་མི་ནང་ལུ་འབད་བ་ཅིན་རྣམ་གསུམ་དག་པའི་ཤ། རྣམ་གསུམ་དག་པའི་ཤ་ཟེར་ཡང་སླབ་ཨིན། ངོ་གསུམ་དག་པའི་ཤ་ཟེར་ཡང་སླབ་ཨིན། རྣམ་གསུམ་དག་པའི་ཤ་འདི་བཟའ་བཏུབ་ཟེར། རྣམ་གསུམ་དག་པའི་ཤ་མ་ཟ་བ་ཅིན་ལྷས་སྦྱིན་གྱི་ནི་བརྟུལ་ཞུགས་འགྱུར་ཟེར། རྣམ་གསུམ་དག་པའི་ཤ་ཟེར་མི་འདི་མཐོང་ཐོས་དོགས་གསུམ། ཤ་བསད་པ་རང་གི་མིག་གིས་ཡང་མ་མཐོང་། འདི་གི་དོན་དུ་བསད་མས་མནོ་བའི་གི་རྣ་བ་གིས་ཡང་མ་ཐོས། འདི་གི་དོན་དུ་ལུ་བསད་བསདཔ་ཨིནམ་འདྲས་མནོ་བའི་གི་སེམས་ཀྱི་དོགས་པ་ཡང་མེད། ཡང་ན་རང་བཞིན་གྱིས་ཤི་བའི་ཤ་བཟུམ། ཡང་ཅིན་མེན་རུང་ཧེ་མ་ལས་བསད་ཚར་ཏེ་གི་ཏེ་སྐམ་སྟེ་གི་ཏེ་རོ་ཨ་ནི་སྦེ་ལག་འཇུ་སྦེ་བཙོང་སྟེ་ཡོད་པའི་གི་ཤ་བཟུམ་ཨིན་པ་ཅིན་བཟའ་བཏུབ་ཟེར་ཨ་ནི་སྦེ་གསུངས་ཏེ་ཡོད། འདི་ཐེག་པ་ཐུན་མོང་ལུ་དེ་སྦེ་གསུང་དགོ་མི་འདི་རིལ་གྱི་ཐེམ་པོ་གཅིག་གུ་མ་བཀག་པར་སངས་རྒྱས་ཐབས་ལ་མཁས་པའི་དབང་གིས་རིམ་པ་བཞིན་དུ་བཀག་ནི་གི་ཐབས་ལུ་གསུངས་གསུངསམ་ཨིན་ཟེར། ཐུན་མོང་མ་ཡིན་པ་ལང་ཀར་གཤེགས་པའི་མདོ་སྡེ་ནང་ལས་བྱང་སེམས་བློ་གྲོས་ཆེན་པོ་ལུ་གསུངས་མི་ནང་ན་ལུ་ཤ་རྩ་བ་ལས་བཟའ་མི་བཏུབ་ཟེར་གསུངས་ཏེ་ཡོད། ཤ་བཟའ་མ་བཏུབ་མི་འདི་ཤ་འདི་དང་པར་དུ་ཁྲག་དང་ཁུ་ཆུ་ལས་བྱུང་བ་འབད་ནི་འདི་གིས་བཙོག་པ་ཨིན་ཟེར། ཏེ་གཙང་བར་འདོད་པའི་ཕྱིར་ཡང་བྱང་ཆུབ་སེམས་དཔས་ཤ་བཟའ་བར་མི་བྱ་ཟེར། ཤ་འདི་གིས་ང་བཅས་ར་གི་ལུས་ལུ་ཟས་ཀྱི་ཚོད་མི་ཟིན་པར་གནམ་མེད་ས་མེད་ཏེ་ཟས་ཐེབས་ཟ་འོང་ཟེར། འདི་གིས་ཡང་ཤ་མི་ཟ་ཟེར། ཤ་འདི་གིས་ལུས་ལུ་ན་ཚ་ལེ་ཤ་སྐྱེ་འོང་ཟེར། འདི་ལས་བརྟེན་ཏེ་གིས་ཡང་ཤ་མི་ཟ་ཟེར། ཤ་ཟཝ་འདྲཝ་ཅིག་འབད་ས་ཅིན་སྲོག་ཆགས་སྲིན་འབུ་ཕྲ་མོ་འདི་ཚུ་གི་དྲི་ཚོར་བའི་སྐབས་སུ་ཡང་ང་བཅས་ཡང་བསད་འོང་མནོ་སྟེ་གིས་ཁོང་ལུ་འཇིགས་སྐྲག་བསམ་གྱིས་མི་ཁྱབ་པ་ཅིག་སྐྱེ་བས། སྲིན་པོ་རྣམས་ཀྱིས་ཀྱང་དམ་པའི་ཆོས་ཐོས་ཏེ་གིས་དམ་བཅའ་ལེན་པའི་སྐབས་སུ་ཤ་མི་ཟ། འདི་གིས་ཡང་ཤ་ཟ་བར་མི་བྱ་ཟེར། ཤ་ཟ་བ་པོ་འདི་སྤྱང་ཀི་དང་ཁྲ་དང་ནེའུ་ལེ་བྱི་ལ་ལ་སོགས་པ་ལུ་སྐྱེ། ཏེ་དམྱལ་བ་མ་རུངས་པ་འོ་དོད་འབོད་པ་ལ་སོགས་པ་རྣམས་ལུ་སྐྱེ་བའི་ཕྱིར་ཡང་ཤ་མི་ཟ་ཟེར། ད་འདི་ལྟ་བུའི་ཉེས་པ་བསམ་གྱིས་མི་ཁྱབ་པ་ཅིག་གསུངས་ཏེ་ཡོདཔ་ད་ཤ་ཡི་ནང་ལས་དངོས་ཤ་ཟེར་མི་འདི་གནམ་མེད་ས་མེད་སྡིག་པ་ཆེ་དྲགས་སྦེ་གསུངས་ཏེ་ཡོད། དངོས་ཤ་ཟེར་མི་འདི་ཕ་རོལ་པོ་གི་དོན་དུ་དངོས་འདི་ང་ཨ་ནི་འབད་ནི་ཨིན་མནོ་དམིགས་པ་གཏད་དེ་འབད་གི་ཤ་འདི་སྡིག་པ་ཆེ་དྲགས་འབདཝ་ད་ཏེ་ང་བཅས་ཀྱིས་གཡུས་ཁར་ཆོས་གོས་བཏང་ས་གི་ཕགཔ་འདི་ལུ་གནམ་མེད་ས་མེད་ཀྱི་འདི་སྡིག་པ་འདི་སྦོམ་སྦེ་འཁྲི་ནི་ཨིན་པས་ཟེར། ག་ཅི་སྦེ་ཟེར་བ་ཅིན་ཕགཔ་འདི་ལོ་གཉིས་དང་གསུམ་གྱི་གོང་ལས་ར་དང་པར་ཡར་འཚོལ་བའི་སྒོ་ལས་ར་དམིགས་ཡུལ་འདི་ཤ་ཡི་དོན་ལུ་དམིགས་པ་གཏད་གཏདཔ་མ་གཏོགས་ཁོ་གློ་བུར་དུ་གཞན་བཟུམ་སྦེ་རྐྱེན་གྱི་དབང་གིས་བསད་བསདཔ་རྩ་ལས་ར་མེད། ཡོན་བདག་འདི་གིས་ཡང་ད་ཡོན་བདག་འདི་གི་ཁྱིམ་ནང་ལུ་ཏེ་བླམ་ཆོསཔ་ཏེ་ལ་ལུ་གསོ་ཡི་གསོ་ཡི་བྱོན་མི་རེ་རེ་གཉིས་གཉིས་ཏེ་དཔྱད་རེ་མི་ཟེར་ཧ་མ་གོ་མི་ཡང་འོང་། ལོ་ལྟར་དུ་ཆོས་གོས་གཅིག་གིས་བཏང་མི་འབད་བ་ཅིན་ཡོན་བདག་གི་ཁྱིམ་འདི་ཨིནམ་ཡང་ཤེས། འདི་གི་ཁྱིམ་ནང་ལུ་ཕགཔ་གསོཝ་ཡང་ཤེས། ཆོས་གོས་བཏང་པའི་སྐབས་སུ་ཕགཔ་འདི་བསད་ཟ་ནི་ཨིནམ་ཡང་ཤེས། མཐོང་བ་དང་ཐོས་པ་དང་དོགས་པ་ག་ར་དྭངས་འཕྲོས་འཕྲོས་རང་གི་དོན་ལུ་དམིགས་ཏེ་གིས་བསད་བསདཔ་བཟུམ་ཅིག་དེ་སྦེ་འགྱོཝ་ཨིན། ཨ་ནི་སྦེ་འགྱོཝ་ད་ལུ་སེམས་ཅན་དངོས་སུ་བསད་པའི་གི་སྡིག་པ་འདི་སྦྱིན་བདག་ལུ་ཡང་འཁྲི། མཆོད་གནས་ལུ་ཡང་འཁྲི། ད་མཆོད་ཡོན་སྦྱིན་བདག་གཉིས་ཀ་དེ་ལས་མ་དག་པའི་འཚོ་བ། ལོག་པའི་འཚོ་བ། ཏེ་དམྱལ་བ་ལུ་སྐྱེ་བའི་གི་རྒྱུ་གྲུབ་པ་མ་གཏོགས་རྐྱེན་དང་བར་ཆད་སེལ་བའི་གི་རྒྱུ་ལུ་ཏེ་རྩ་ལས་མ་སོངམ་ཨིན་པས། རྫ་དཔལ་སྤྲུལ་རིན་པོ་ཆེ་གིས་གསུངས་འདུག། ཐ་ན་ཆོས་ལེགས་ཤོམ་སྦེ་ཤེས་མི་སེར་མོ་བ་ཚུ་འདུས་ཏེ་གིས་སྐྱབས་འགྲོ་འབུམ་རེ་བསགས་པ་ཅིན་ སངས་རྒྱས་དང་བྱང་ཆུབ་སེམས་དཔའ་བའི་ནུས་པ་ཆེཝ་མེད། འདི་གིས་རྐྱེན་དང་བར་ཆད་སེལ་ཚུགས། ཤ་ཁྲག་གི་མཆོད་པ་འདི་གིས་རྐྱེན་དང་བར་ཆད་སེལ་མི་ཚུགས། ལྷག་པར་དུ་བསད་པའི་ཚེ་ཐུང་བརྡུངས་པའི་ནད་མང་ཟེར། འདི་གི་ཉེས་པ་འདི་འཁྲི་ནི་ཨིན། ཏེ་འདི་ལུ་ཨ་ཙི་རེ་ཕན་ཐོགས་བཟུམ་འབད་མི་འདི་ཤ་ཁྲག་ཟ་མི་འབྱུང་པོ། ཨ་ནི་འབྱུང་པོ་འདི་ཚུ་གིས་དེ་ལས་འབྱུང་པོ་དང་ཏེ་འཇིག་རྟེན་པའི་གི་ལྷ་ཤ་ཁྲག་ལུ་དགའ་བ་ལེ་ཤ་ཡོད། དཔའ་བོ་རྣལ་འབྱོར་མོ་ལྟ་མི། གཞན་ཡང་ང་བཅས་ར་གི་ཏེ་གྲོང་ཆོག་གི་བན་བོན་ཨ་ནི་ཚུ་ཏེ་འབྱུང་པོ་དང་འདི་གཅིག་གིས་གཅིག་གི་གྲོགས་འབད་འདི་གིས་མོ་བཏབ་བཏབ་ཏེ་ལྷ་སྲུང་འདི་ཁྲོས་ཆི་དོ་ཟེར། འདི་ཤ་འདི་བསད་བཏངམ་ད་ད་ནི་ཤ་ཁྲག་ལུ་དགའ་མི་གི་འདྲེ་སྲིན་འདི་རྟིང་བདའ་འོང་སྟེ་ཤ་འདི་ཟ་སྟེ་འདི་གིས་ཨ་ཙི་རེ་ཕར་སྦྱིན་བདག་གི་རྐྱེན་བར་ཆད་སེལ་དོ་བཟུམ་ཅིག་སྦེ་ཏེ་ཨ་ནི་སྦེ་ཏེ་འགྱོཝ་ཨིན་ཟེར། གཏི་མུག་གི་དབང་གིས་སྲོག་གཅོད་པ་ཟེར་མི་འདི་ངོ་མ་ངོ་མ་འདི་ཏེ་ཨ་ནི་བཟུམ་ཅིག་ལུ་གོ་ནི་ཨིན། གཞན་ཡང་ང་བཅས་ར་གི་རྒྱུད་ལུ་སྲོག་གཅོད་པ་གི་སྡིག་པ་མེད་མནོ་སྡོད་པ་ཅིན་སྲོག་གཅོད་པ་གི་སྡིག་པ་མེདཔ་འདི་རྩ་ལས་ར་མི་འགྱོ། སྤྱིར་གྱིས་ང་བཅས་ར་གིས་ཐ་ན་ལྟོ་ཅིག་ཟ་ས་ཅིག་རུང་ཅ་ལ་འབད་བའི་སྐབས་སུ་ཏེ་འབུཔ་མ་ཧེ་ག་དེ་ཅིག་བསད་དགོ། ལམ་ཅིག་འགྱོ་སྟེ་འབད་ས་ཅིག་རུང་རྐང་འོག་གི་སྲོག་ཆགས་གྲངས་མ་ཧེ་བཟུམ་ཅིག་བསད་དགོ། ལ་ལུ་ཅིག་གིས་འབད་བ་ཅིན་གླང་ཅིག་བསད་མི་འདི་བས་ཏེ་ང་བཅས་ལྟོ་ཟ་མི་འདི་སྡིག་པ་ཆེ། ཏེ་འདི་ནང་ལུ་ཏེ་འབུཔ་ཏེ་གྲངས་ཀྱིས་མི་ཆོད་པ་བསད་འོང་ཟེར་སླབ་མི་ཡང་ཡོད། ཏེ་མ་པ་བསད་ནི་འདི་བསད་འོང་། ཨིན་དེ་འབད་ས་ཅིག་རུང་གཞི་བསམ་སྦྱོར་བ་མཐར་ཐུག་འདི་གིས་ལྟོ་ཟ་མི་དང་ག་ར་ལུ་ཏེ་འདི་མ་ཚང་ནི་འདི་གིས་སྡིག་པའི་ཡན་ལག་རྫོགས་མ་རྫོགས་ཀྱི་ཁྱད་པར་ཡང་ཡོད། ཏེ་ལྷག་པར་དུ་ཏེ་ང་བཅས་ར་གིས་ཏེ་སྡིག་པ་སྦྱོང་བའི་ཆེད་དུ་ཏེ་དམིགས་པ་བསྐྱེད་ཐབས་ལ་སོགས་པ་ཏེ་ཐབས་ཤེས་ཡང་ལེ་ཤ་ཡོདཔ་ཨིན། ཏེ་ད་ལྟོ་རྩ་བའི་སྲོག་གཅོད་འཛེམ་དགོཔ་འདི་ཏེ་གནམ་མེད་ས་མེད་ཏེ་གལ་ཆེཝ་ཨིན་པས་ཟེར། སྲོག་དེ་སྦེ་གཅོད་དཔ་འདྲཝ་ཅིག་འབད་ས་ཅིན་ད་འདི་གི་རྣམ་པར་སྨིན་པ་ད་ག་དེ་སྦེ་མྱོང་དགོཔ་སྨོ། འབྲས་བུ་མྱོང་ཐངས་འདི་ལུ་ཏེ་རྣམ་སྨིན་གྱི་འབྲས་བུ། རྒྱུ་མཐུན་གྱི་འབྲས་བུ། དབང་གི་འབྲས་བུ། སྐྱེས་བུ་བྱེད་པའི་འབྲས་བུ། འབྲས་བུ་སྨིན་ཐངས་ལེ་ཤ་ཡོད། དང་པ་ར་ཏེ་རྣམ་སྨིན་གྱི་འབྲས་བུ་ག་ཅི་མྱོངམ་ཟེར་བ་ཅིན་ཏེ་ནང་གསེས་ཀྱི་དབྱེ་བ་ལེ་ཤ་ཡོད་ས་ཅིག་རུང་ཏེ་རྣམ་སྨིན་གྱི་འབྲས་བུ་འདི་དམྱལ་བ་ལུ་སྐྱེ་འོང་ཟེར། དམྱལ་བ་ལུ་སྐྱེ་བའི་དཔེ་མདོ་མཛངས་བླུན་ནང་ལས་གསུངས་ཏེ་ཡོད། སྔོན་འདས་པའི་དུས་སུ་སེང་གེ་ཡི་དམ་བསྟེན་པ་ཟེར། སེང་གེ་ལུས་སྤུ་གསེར་གྱི་ཁ་དོག་ཅན་ཅིག་ཨིན་པས། དེའི་སྐབས་སུ་སངས་རྒྱས་འཇིག་རྟེན་དུ་བྱུང་བ་མེད་པའི་གི་འཇིག་རྟེན་ནང་ལུ་རང་སངས་རྒྱས་ཏེ་ལེ་ཤ་ནགས་ཚལ་ནང་ལུ་བཞུགས་ཏེ་ཡོདཔ་ད་སེང་གེ་འདི་བྱང་ཆུབ་སེམས་དཔའི་སྐྱེ་བ། རང་སངས་རྒྱས་ཚུ་ལུ་གུས་པ་བསྐྱེད། རང་སངས་རྒྱས་ཚུ་གི་ཏེ་ཞབས་ལུ་ལྕེ་བརྡབ། དེ་ཚུ་གི་སྐུ་མདུན་ལུ་ཉལ་ཏེ་སྡོདཔ་ཨིན་པས། ཤ་རོགསཔ་ཅིག་ཤ་རོགསཔ་འདི་ཁོ་ནོར་རྫས་ལུ་གནམ་མེད་ས་མེད་ཏེ་ཞེན་ཆགས་འདོད་པ་སྦོམ་འབད་ནི་འདི་གིས་ཨ་ནི་སེང་གེ་པགས་པ་གསེར་གྱི་མདོག་ཅན་འདི་བསད་དེ་གི་པགས་ཀོ་འདི་ཤུལ་རྒྱལཔོ་ལུ་ཕུལ་འགྱོ་ཅི་འབད་ས་ཅིན་གསོལ་རས་སྦོམ་ཐོབ་འོང་མནོ། རྔོན་པ་འདི་གིས་ད་དེ་སྦེ་ར་འགྱོ་བ་ཅིན་སེང་གེ་གིས་ཚུར་བདའ་འཐེན་འོང་མནོ། ཏེ་ཁོ་གིས་ཀྲེམ་རྐྱབ་སྟེ་ཏེ་རྔོན་པ་འདི་གི་མགུ་ཏོ་གུ་ལྕགས་གཞུ་སྒ་ལུ་ཆོས་གོས་བཀབ། ཏེ་ཆོས་གོས་ཀྱི་ནང་ན་མདའ་གཞུ་འབག་སྟེ་གི་ཏེ་ཡར་རི་ཁ་ལུ་སོང་སྟེ་སྒོམ་རྐྱབ་དོ་བཟུམ་སྦེ་སྡོདཔ་ད་སེང་གེ་འདི་ཁོ་དགེ་སློང་གི་ཆ་ལུགས་སྦེ་མཐོང་སྟེ་ཁོ་ལུ་གུས་པ་དང་དགའ་བ་སྐྱེས། སྦོ་ལོགས་ཁར་འོང་སྟེ་གི་ཉལ་སྡོདཔ་ད་ཏེ་ཁོ་གི་ནང་ན་ལས་ཙང་ཙང་མདའ་དང་གཞུ་བཏོན་སྦེ་སྦེ་ཏེ་སེང་གེ་གུ་མདའ་རྐྱབ་ད་ནུག། མདའ་རྐྱབ་སྟེ་གི་ཏེ་སེང་གེ་གཉིད་སོང་། ཏེ་སེང་གེ་ཚར་གཅིག་ཙིགཔ་ཟ་སྟེ་གི་ཏེ་ཁོ་གུ་མཆོང་ནི་འབདཝ་ད་ད་ཁོ་ར་སེམས་དུག་གསུམ་ཉོན་མོངས་པའི་དབང་གིས་ང་ལུ་མདའ་རྐྱབ་ཨིན་པས། ཁོ་གི་གཟུགས་ཁ་ལུ་གྱོན་མི་གི་ན་བཟའ་འདི་འདས་མ་འོངས་ད་ལྟ་དུས་གསུམ་གྱི་ཏེ་སངས་རྒྱས་ཐམས་ཅད་ཀྱི་ན་བཟའ་འཕགས་པའི་རྒྱལ་མཚན་ཨིན། ཏེ་འདི་ལུ་ང་གིས་ཞེ་སྡང་སྐྱེ་མི་བཏུབ། འདི་ལུ་ང་གིས་ཞེ་སྡང་སྐྱེཝ་འདྲཝ་ཅིག་འབད་ས་ཅིན་ང་དམྱལ་བ་ལུ་འགྱོ་འོང་མནོ། ཏེ་སེང་གེ་དད་པ་དང་བཅས་པ་སྦེ་ཤི་སོང་། དེ་ཚེ་གནམ་ཧོནམ་ནང་ལས་ཆརཔ་འབབ། ཨ་ནི་སྦེ་འབད་དེ་ལས་ཁོ་གི་པགས་ཀོ་འདི་བཤུ་སྟེ་རྒྱལཔོ་ལུ་ཕུལཝ་ད་རྒྱལ་པོ་གིས་ཐུགས་བཞེད་གནང་སྟེ་པགས་པ་གསེར་གྱི་མདོག་འདི་ལྟ་བུ་ཡོད་མི་འདི་བྱང་ཆུབ་སེམས་དཔའི་སྤྲུལ་པ་ཨིན་ཟེར་གོ་ཡི་མནོ། རྒྱལ་པོ་གིས་བཞེས་མ་བཏུབ་པར་ཁོ་གིས་ལོག་ཅི་ར་ཕུལཝ་ད་ཏེ་ག་དེ་སྦེ་འབད་དགོ་ཟེར་ལོ་རྒྱུས་ཚུ་དྲིཝ་ད་ཏེ་ཁོ་གིས་ཨ་ནི་སྦེ་ཏེ་གནམ་སྟོང་པ་ནང་ལས་ཆརཔ་འབབ་སྟེ་ཨ་ནི་སྦེ་བྱུང་ཡི་ཟེར། དེ་ལས་རྒྱལཔོ་རྩ་ལས་ཐུགས་མ་མཉེས་པར་པགས་པ་འདི་ལེན། དེ་ལས་རིན་པོ་ཆེ་གི་ཏེ་མཆོད་རྟེན་བརྩིགས། འདིའི་ནང་ན་ལུ་བཞག། ཏེ་ཕྱོགས་ཐམས་ཅད་ལུ་ཁྱབ་བསྒྲགས་འབད། ག་ར་གིས་མཆོད་པ་ཕུལ། གུས་པ་འབད་ཨ་ནི་སྦེ་འབད་ཡི་ཟེར། སེང་གེ་འདི་ག་ཨིན་ན་ཟེར་མནོ་བ་ཅིན་ཏེ་སངས་རྒྱས་བཅོམ་ལྡན་འདས་ཀྱིས་སེང་གེ་འདི་ང་ཨིན་ཟེར། སངས་རྒྱས་དེ་སེང་གེ་ལུ་སྐྱེ་བ་བཞེས་པའི་སྐབས་ཨིན་པས། ཏེ་ཤ་རོགསཔ་འདི་ལྷས་སྦྱིན་ཨིན། ཁོ་སེང་གེ་བསདཔ་ལས་བརྟེན་ཏེ་གིས་ཁོ་དམྱལ་བ་ལུ་སྐྱེས་ཏེ་གིས་ལོ་ཡུན་རིང་པོའི་བར་དུ་དམྱལ་བའི་སྡུག་བསྔལ་མྱོང་ཡི། ཨ་ནི་རྒྱལཔོ་འདི་རྒྱལ་ཚབ་བྱམས་པ་མགོན་པོ་ཨིན་ཟེར། ཏེ་སྲོག་གཅོད་པའི་རྣམ་སྨིན་གྱི་འབྲས་བུ་འདི་ཏེ་དམྱལ་བ་ལུ་སྐྱེཝ་ཨིན་པས། དེ་ལས་